ပရိသတ်များအားလုံးပဲမင်္ဂလာပါကျွန်တော်တို့ရဲ့ Top Story ကနေကြိုဆိုလိုက်ပါတယ်ဒီဗီဒီယိုလေးကို YouTube မှာကြည့်နေတယ်ဆိုရင်တော့ VPN လေးဖွင့်ပေးကြဖို့နဲ့ Facebook မှာကြည့်နေတယ်ဆိုရင်တော့ Like and Share လေးပြုလုပ်ပေးဖို့မေတ္တာရက်ခံအပ်ပါတယ်တောတခုထဲမှာသူစားကသူသမီးဝတ်ရင်နဲ့အတူတူနေထိုင်ခဲ့ပါတယ်တရမှာသူစားရဲ့ညီမကနေမကောင်းထဖြစ်ပြီးဒေဆုံးသွားခဲ့ပါတယ်အဲ့ဒီအချိန်မှာသူစားကသူညမအင်းကိုသွားခဲ့ပါတယ်အမေသမီးကိုဘာလို့ထားသွားရလဲသမီးအခုဘယ်သူနဲ့နေရမှာလဲအမေသမီးကိုအမေနဲ့အတူတူခေါ်သွားလိုက်ရင်ကောင်းသားသမီးတယောက်တည်းမဟုတ်ပါဘူးဒီနေ့ကစပြီးတော့အန်ဒီကသမီးရဲ့အမေဖြစ်သွားပြီအန်ဒီသမီးကိုအန်ဒီရဲ့ကိုခေါ်သွားမယ်သူစားကပြည်စုံကိုခေါ်ပြီးသူ့အင်းကိုလာခဲ့ပါတယ်သမီးဘာမှစိတ်မပူနဲ့နော်ဒီမှာသမီးအမဝိရီလည်းရှိတယ်လေနင်တို့တူတူနေကြပေါ့အဒီသမီးကိုဝိရရဲ့အကြောင်းမှအပ်ပေးမယ်နော်ဟုတ်တယ်ပြည်ဆုံးနင်ဘာမှစိတ်မပူနဲ့ဒီနေ့ရက်စပြီးတော့အမလေးညီမလေးကိုခရုစိုက်ပေးမယ်အချိန်အနည်းငယ်အတွင်းမှာပဲပြည်ဆုံးကပြောသွားခဲ့ပါတယ်သူစားကဝိရင်ထက်ပြည်ဆုံးကိုပို့ပြီးခရုစိုက်နေခဲ့ပါတယ်တည့်ရမှာသူစားကမိဖို့ကြောင့်ထဲမှာဟင်းချက်နေခဲ့ပါတယ်အမေစားဖို့အတွက်ဘာချက်ထားတာလဲသမီးဘာရမ်းစာနေပြီခဏစောင့်တော့အမေထမင်းထည့်ပေးမယ်ပြည်ဆောင်ကမိဖို့ကြောင့်ထဲမှာရှိတဲ့ဓာတ်နေစော့နေခဲ့ပါတယ်။အဲ့ဒီအချိန်မှာပဲသူ့ရဲ့အကြောင်းမှန်ကပြက်သွားခဲ့ပါတယ်။အမေ၊သမီးအတောင်မှပြက်သွားပြီ။သမီးကလည်းဘာလို့ဓာတ်နေစော့နေရလဲ။ခဏဆောင်အမေပတ်တီးစီးပေးမယ်။အချိန်အနည်းငယ်ကြာပြီးနောက်ဒါသမီး၊သမီးကိုအမေကိုယ်တိုင်ကျွေးမယ်။သူစားကပြည်ဆောင်ကိုထမင်းကျွေးပေးနေခဲ့ပါတယ်။အဲ့ဒီအချိန်မှာဝိရီကရောက်လာခဲ့ပါတယ်။အမေ၊သမီးကိုလည်းကျွေးလေ။ဝိရီနေရကလေးမမဟုတ်တော့တာကိုကကိုစားလို့ရနေရပဲ။ပြည်ဆောင်ရောက်လာတဲ့ကအမေကသမီးကိုမချစ်တော့ဘူး။တော်ပြီသမီးမစားတော့ဘူး။သမီးဘလို့ပြောနေတာလဲ။ပြည်ဆောင်ကလည်းသမီးရဲ့ညီမလေးပဲလေ။သူအနာဖြစ်နေတာသမီးမမြင်ဘူးလား။သမီးအပေါ်ရီနားမထောင်ခြင်းဘူး။သမီးအခန်းထဲကိုသွားတော့မယ်။ဒေါကန်ကန်နဲ့ဝီကြီးကသူ့အခန်းထဲကိုသွားခဲ့ပါတယ်။အဲ့ဒီနောက်မှာတွေးနေခဲ့ပါတယ်။ပြည်ဆောင်ဒီအိမ်ကိုရောက်လာတဲ့ကအမေကသူ့ကိုပဲချစ်နေတာ။ဒီနေ့ပြည်စုံကြောင့်ငါအော်ခံရတယ်ငါသူ့ကိုပညာပေးမှပဲရတော့မယ်နောက်နေ့မနက်မှတော့ဝိရီနင်ပြည်စုံနင်နဲ့အတူတူကျောင်းကိုခေါ်သွားလိုက်နော်ငါနင်တို့နှစ်ယောက်လုံးအတွက်ထမင်းကြိုက်ထည့်ပေးထားတယ်နေ့လယ်စာစားချိန်ရောက်ရင်နင်ပြည်စုံကိုကျွေးလိုက်နော်ဟုတ်ကဲ့အမေဝိရီကပြည်စုံကိုရထားလမ်းပေါ်ကနေကျောင်းခေါ်သွားခဲ့ပါတယ်အမညီမကဘယ်ဘက်ကနေကျောင်းကိုခေါ်သွားနေရလဲညီမကြောက်လာပြီပြည်စုံနင်အလကားနေကြောက်နေရပဲငါအမြဲတမ်းဒီလမ်းအနေနဲ့ကျောင်းသွားနေကြလာပါငါနောက်ကနေလိုက်ခဲ့ရုတ်တရက်ဝင်းကြီးရဲ့ခြေထောက်ကတန်လန်းကြားနေမှာညက်သွားခဲ့ပါတယ်အမဘာဖြစ်တာလဲငါခြေထောက်တန်လန်းကြားနေမှာညက်သွားပြီပြန်ထုတ်လို့မရတော့ဘူးအဲ့ဒီအချိန်မှာပဲယထာတန်ကိုကြားခဲ့ရပါတယ်အမရေယထာလာနေပြီထင်တယ်မြင်မြန်လို့ငါခြေထောက်ကမထွက်ဖို့ဖြစ်နေတယ်ငါသေရတော့မယ်ထင်တယ်ငါနေ့ကဒုက္ခရအောင်လှုပ်ချင်နေခဲ့တာအခုငါပဲဒုက္ခရောက်သွားပြီအဲ့ဒီနောက်ပြည်စုံကဝင်းကြီးခြေထောက်ကိုဝိုင်းထုတ်ပေးခဲ့ပါတယ်ပြည်ဆောင်ငါညီမလေးနင်သာမရှိရင်ဒီနေ့ငါလည်းရှိမှာမဟုတ်ဘူးအဲ့ဒီနေ့ကစပြီးဝိကြီးကနောင်တရပြီးသူညီမပြည်ဆောင်နဲ့အတူတူပျော်ပျော်ရွှင်ရွှင်နေထိုင်ခဲ့ပါတယ်တောထဲမှာတရေ6ခန်းရသောကာသမာတောတစ်ခုမှာရန်နိုင်ကတက်စီမောင်းခဲ့ပါတယ်တိရမှာရန်နိုင်ကအဲ့ဒီကိုပို့ရင်အဝေးကြီးရောက်သွားခဲ့ပါတယ်အဲ့ဒီအချိန်မှာသူကငှက်လေးတစ်ကောင်ကိုတွေ့ခဲ့ပါတယ်ဟာငှက်လေးကလှလိုက်တာအပြန်ကြရင်သူဘယ်သွားမလဲလို့မေးကြည့်မယ်ရက်ပါအောင်အကူကြီးရက်ပါအောင်ဟုတ်ညီမကြီးဘယ်သွားမလို့လဲအကူသွားတဲ့နေရာကိုသွားမယ်ညီမအကူကအကူအိမ်ပြန်ပါအခုအရင်လာထိုင်လိုက်ပါလမ်းမှာချပေးမယ်နေရာနည်းနည်းပြပါအောင်အဲ့ဒါမှထိုင်လို့ရမှာပေါ့ညီမအဲ့ဒီရီထိုင်နေနောက်မှာပဲသွားထိုင်လေသူစကားတွေကိုနားထောင်ပြီးရန်နိုင်ကတမျိုးကြီးဖြစ်နေခဲ့ပါတယ်အဲ့ဒီအချိန်မှာသူ့မျက်လုံးကခြေထောက်စီကိုရောက်သွားခဲ့ပါတယ်သူ့ခြေထောက်ကပြောင်းပြန်ဖြစ်နေခဲ့ပါတယ်အရာကိုကြည့်ပြီးသူကလန့်သွားခဲ့ပါတယ်ဖခင်ကြီးတရေတင်းပြေးပြေးနေပေပြေးမှလည်းရမ်းနိုင်ငါဒီနေ့နေ့ကိုအလွတ်မပေးဘူးတတော်ကြာမှငါအစားစားရတာဒီလမ်းပေါ်ကိုဘယ်သူမှလာတာမဟုတ်ဘူးအခုမှနေရောက်လာတာအဲ့ဒီအချိန်မှာသူစားကတရေမှအသွင်ပြောင်းသွားခဲ့ပါတယ်ပြီးတော့အော်အော်ပြီးတော့ရှင်နေခဲ့ပါတယ်သူကပျောက်သွားလိုက်ပေါ်လာလိုက်ဖြစ်နေခဲ့ပါတယ်ရန်တိုင်းကလန့်ပြီးတော့ကောင်းမြန်မြန်မှောင်ခဲ့ပါတယ်သူကမှန်ကျဲကနေတရေမှလိုက်လာနေလားကြည့်ခဲ့ပါတယ်မလိုက်လာတော့ကိုတွေ့တော့မှသူကကားကိုဂိမ်းမှာရက်ခဲ့ပါတယ်။အဲဒီမှာသူတငယ်ချင်းရမ်းပိုင်ရက်နေခဲ့ပါတယ်။ဘာဖြစ်လာလဲရန်တိုင်းမင်းဘာလို့အဲ့လိုကြောက်နေရလဲ
Giang đang gặp Giang bằng của Giang Dung biểu biểu cái bà đấy. Mấy ngày qua, từ lâu con này khuyên yêu sống sống lại bi. Mình tui ở trong mặt phát của phía yêu nàng ấy, tui mấy ngày sẽ gặp chết tỏa bi. Ngã rồi, ta bị anh ấy luôn là anh ấy đến trên đấy. Ở lúc biểu biểu, Giang đang gặp anh ấy gặp anh ấy thoát tỏa cái bà đấy. Giang bằng gặp tui xây trên bà truyền đi cái bà đấy. Tui ở đây nghe chào bi, từ lâu con này khuyên yêu sống sống khăn lại đi. Thả lại bà, bà mà mất phía bà, ngắm lấy phía anh ấy nèo tỏa bi rồi, anh ấy tìm mà ở trong mặt tỏa yêu mày. Nào nên mình là bà, Giang bằng gặp tui gặp anh ấy ở đây lãng của tỏa cái bà đấy. Ở đây mà, ngay cái lý được không? Xem đi cái bà đấy. Xếp bà, cô gì? Giếp bà, nhớ má lấy chuyện luôn. Chả ai tự nhiên mà về trên này. Tôi chẳng mà không lại mày. Ở lưu biểu bình, xếp bà anh gà tự xếp mà cao cụ giá cái bà đấy. Ở đây nào tôi chẳng mà không phiêu đi cái bà đấy. Hê, dù gà, nếu bà mà lúc ngay đau mèo là phiêu đi à lê. Ngà mà lúc mà lên nhìn chí lại. Tên ra gà tôi gửi ná mà xí để đâu này con gong xe cái bà đấy. Nhớ mà, ngà không khuyên lộ bà, ngà nếu tự nhiên mà trên này à. Ngã bà lưu bông giam như này tớ dễ dụ bông nì lù lì, tí anh nì trọt tỏa giam. Tên giá gà ở lưu biểu bì, ở đi gà nì trọt tỏa kê bà đấy. Tí anh mà tu giá gà, ở bên anh mà quay bí chì nì kê bà đấy. Nào nì mà lì, xem bánh gà tu gà nì ở đi nì ảnh gù bèn tỏa kê bà đấy. Tí nì xin xong tu chất hào chì mê. Bí mà tu yế trong mê nì tỏa phiêu mê. Mà hồi hình, ạp yên bí giải khăn nì ảnh mê. Mẹ nè anh trai mê, ở đi nì ảnh mà ngã đà gàng xem nì kê bà đấy. Xếp bào, cô yế, yếp bào, chứ mà lại chừng lù bà. Giang bánh gà tu chân hào gù chì gà bà đấy. Tu chân hào gà bèo miệng phiền đi bà đấy. Giang bánh gà trong mạng phiêu phụ toán đi chân mà. Tu giang gà tế mà ở tuyên bèo tỏa gà bà đấy. Ây nào mà cháu xìa gáo nể tên lùi cháu nì gà bà đấy. Nè à ngã tàu phiêu mẹ bò lì. Hô là. Là phiêu lì là. Tu giang gà tu xì gù cháu tỏa lại. Anh hào gù cháu tỏa lại phiền đi gà bà đấy. Tu gà giang bánh gù con gà xe gà bà đấy. Ngao khuyên được bì bà tế mà ấy. Ngao xin xe trí lưu bế đó mà mà lưu trò bà ưu. Ngao tỏa quên bì bà. Ngao mà nhảy bà nè. Nì hù bà lưu lưu yà mà lê. Nì lưu lưu dô rìu ngá tất chì nì ra. Nì lưu lô bà dì yà dù rìu ngá tất bì mà. Ở đi chè mà, xe nàng ngà gà bà mà ế đề gù trên bì. Ở đi ná gà nì phía kè bà rì. Tế mà ế tù lưu bì lại bà. Ngao tóng bà mà rì. Ngao tù lưu mà bì nà ưu. Nì tì là. Tà khá ngà tắc xì nè lè mò mà tòa nì rè chè. Kà tà mà ngà xì yà nì phía xì rì lưu bì ngà tất tòa rà. Ở đây chính là xa bí rô, lô bà chí yên ngắt rìu trùi rãi ngắt rù tập biệt đấy. Ở đây chính là quý vị gặp yêu kê bà đấy. Nên bíu rõ mẹ nè tâm ý, nên bò mà hô đá phía khê đấy. Tà bí mẹ nên lê gong nà lâu nì rà mà hô bù, nên bà nà gong nà tập bí bì lê. Tù rù á lông gà tù gù nà lê ông xin bà kê bà đấy. Tù gà xin bà ngù bèn lô bì kê bà đấy. Ngà hô khuyên lô bì bà, nên lô á lông bíu rõ mẹ mà đấy. Ngà gà lê giá bèn chê bù ụt tù mẹ mì tà dù rìu phía xí kê đấy. Đi lô khí mà nên nụ lô cao nè ngà đi lê xì đi ra về. Ngà đi nì à xà bì mà lô đô bà ưu. À lưu biểu bì, tù gà ở đi gà nì bèo tòa kè bà rì. À thâu thán bù kè tò, ngà kè lì. Tù gà yè yông chá xè nàng gà, à thâu thán nè gong lì bè bà rì. Tù gà tà phà gà mà lạ rì ngà trù yè bì xì rì gù, hù bàn chì bè bù bì kè bà rì. Đi à bà xè nàng lô tòa nì rì chè, tù gà gà tù gù bèo kè bà rì. Xè nàng yì, chà mà yì lè kì yù xài bà ưu. Còn lâu à, đi em hậu đi em ná giả đi. Đã bị mẹ xin hẹt đến ngôn này mà là lâu lâu đi đi. Dù mà đi, lâu mà lâu ấy dễ bà lưu giá mà đi. Nế à mẹ phía đó mà, cái lý gì là xí đi đi. Lâu mà lâu ấy, cái lý rưu bà hoa con con đi bà lưu bí này mà đi. Xin hẹt bíu ra là lâu gà về. Chỗ, đi em à cha bà đi nè thơm mến thề ra đi. Chị nè xa lại nó. À đi nè, nè mà gọn chân lâu phía đi đi. Bà mà lâu mà xa chân ưu. Lâu gặp nhà mà bà xa rồi mẹ. Giang anh gà thơm mến thơ gù mà yêu bê, lâu gù toa kê bà đi. Tu giá gà tu giang anh này đang sống trước khẩu trí ghê ra gù tu mê tì ghê bà bù. Giang anh gà có mù bì, như thế gù biểu trả toa kê bà đi. Ấy nào mà tu gà chí nè bì rô tì sống toa kê bà đi. Tu giá gà xí yông gù miền lại toa kê bà đi. Giang anh yì, trước khả rê nè con lông bia xí toa bì. Tì kì lì lì à bà tu ổ phê khô ra mà lê. Giang mà yì kì yu sai bà lù chấm mà xì yông khu nà khá nà chúng họ cũng bảo lâu giờ rồi mà lê. Đi lâu này trên núi công sống toa cái bà đấy. Tu gia gạo tâm lý đi học cũng mới phá cái bà đấy. Đi mà sao bộ đồng mà gạo tu gia sĩ cũng sao được sao làm bộ cái bà đấy. Đi sao à? Yến này lâu cả về. Ngao yến này sao thâu thắm một lâu bí nỉ đấy. Ngao ngao khli ít lâu lâu mà nhà mày. Ở làm mà ngao tu trong con mà tháp bí này mà. Bây giờ tu bố bảo là con lâu bí này mà. Nào đi gạo sao bi? Tu gia gạo thâu thắm để lâu cũng lâu cái bà đấy. Chắc phải cái mà nghe truy truy đại, tôi giáng gặp bí bí rồi, anh đi nào cũng toa cái bà đấy. À má ơi, à thâu mà bây giờ mà là, nếu mình không đi về, nên đến lão lý dụ tên này mà là.
ဟုတ်ကဲ့အမကျမအကုန်သိနိုင်ပါတယ်ကျမဝန်အရှိမအဲ့ဒါဘာမှတော့မရှိတော့ပါဘူးဘာဖြစ်သွားလို့လဲပြီးတော့နင်းရကလေးကိုခေါ်ပြီးတော့ဘာလို့ပတ်နေရလဲနင်းယောက်ျားရောဘမလဲသူ့ဘာပစံမရှာဘူးလားဘလို့ပြောရမလဲအမရေကျမအကြောင်းတော်တော်များများလာမေးကြတယ်ဒါပေမဲ့ကျမကိုဘယ်သူမှမကူညီကြဘူးငါ့ကိုပြောပြလေငါကူညီပေးမှာပေါ့ဘလို့ပြောရမလဲအမရေကျမယောက်ျားဒီမြေထဲမှာပဲပြုတ်ကျပြီးတည်သွားတာပါအဲ့ဒီအချိန်တည်းကကျမဒီမှာအထုတ်ထမ်းတဲ့အလုပ်ကိုလုပ်နေတာပါမြင့်သမီးနည်းနည်းကြည့်သွားရင်သူ့ကိုငါကျောင်းမှာထားလိုက်လေငါသူ့ကိုပညာရည်သင်ပေးပြီးတော့အရာရှိကြီးဖြစ်အောင်လုပ်ပေးမယ်ငါနှစ်ကိုငါလိပ်စာပေးလိုက်မယ်တင်းစားကသူ့စာကိုလိပ်စာပေးခဲ့ပါတယ်အဲ့လိုနဲ့နှစ်တွင်အများကြီးကုံဆုံးသွားခဲ့ပါတယ်။တည့်ရမှာသူစားသူ့အိမ်ကိုအင်တန်ရှင်ရေးလုပ်နေချိန်မှာတင်စားပေးထားတဲ့လိပ်စာကိုတွေ့သွားခဲ့ပါတယ်။ဒီလိပ်စာငါ့ကိုဟိုအမကြီးပေးထားတာပဲ။ငါလုံးဝမေ့သွားတယ်။ငါသမီးကိုခေါ်ပြီးတော့အဲ့ဒီအမကြီးရဲ့အကြောင်းကိုသွားရမယ်။သူစားကသူ့သမီးကိုခေါ်ပြီးလိပ်စာအတိုင်းသွားခဲ့ပါတယ်။လာလာသူစားမတွေ့ရတာတော်တော်ကြပြီပဲ။အမကြီးဒီမှာကြည့်ကျမကျမသမီးကိုတခါတည်းခေါ်လာခဲ့တယ်။သူ့ကိုပညာရည်သင်ပြီးတော့အရာရှိကြီးတယောက်ဖြစ်သွားစေချင်တယ်။သူ့ကိုကျမလိုဒုက္ခမရောက်စေချင်ဘူး။အေးပါသူစားရဲ့နင်စိတ်မပူနဲ့။ငါနဲ့ရဲ့သမီးကိုပညာကောင်းကောင်းသင်ပေးပါမယ်။နင်တည်းရဲ့သူ့ကိုဂုဏ်ယူနေရလိမ့်မယ်။သူစားကသူ့သမီးကိုတင်းစားစီမှာကြောင်းအပ်ပေးပြီးစိတ်အေးသွားခဲ့ပါတယ်။သူ့သမီးကသူ့လိုမျိုးဘဝမှာဒုက္ခတွေမရောက်တော့ဘူးဆိုတာကိုသူကတွေးပြီးတော့ပြောနေခဲ့ပါတယ်။ဒီဗီဒီယိုလေးကိုကြိုက်နှစ်သက်တဲ့ဆိုရင်တော့ကျွန်တော်တို့ရဲ့ channel လေးကို like လုပ်ပြီး subscribe လုပ်ပေးခဲ့ပါအောင်နော်။